ଏବେ ନବରାତ୍ରି, ସବୁଆଡ଼େ ଉତ୍ସବର ମାହୋଲ। ଆର୍ ଇତାର ଭିତରେ ରାତିନେ ଶୁନବାକେ ମିଲିଛେ ଗୁଟେ ଦୁଃଖଦ ଖବର। କାରଣ କଳାହାଣ୍ଡି ଜିଲ୍ଲା ଜୟପାଟଣା ଅଞ୍ଚଳର ଜଙ୍ଗଲ ଭିତରେ ଥିବା ଇ ଅଞ୍ଚଳର ଅଧିଷ୍ଠାତ୍ରୀ ଦେବୀ ମା ଡୋକ୍ରିଙ୍କର ମନ୍ଦିରରୁ ଚୋରି ହେଇଛେ। କାଲି ସାଧାରଣତଃ ଆମେ ଦେଖିଛୁଁ ଯେ ଡୋକ୍ରି ମନ୍ଦିରରେ ରାତିର୍ 11 ବଜା ପରେ ମାଙ୍କୁ ଅନ୍ନ ଭୋଗ ଅର୍ପଣ ହେସି। ଆଉ ନବରାତ୍ରି ଲାଗି ଇନେ ହଜାର ହଜାର ଭକତଙ୍କର ଭିଡ଼ ବି ଥିଲା। ଯେତେବେଲେ ପୂଜାରୀ ମାନେ ମାକେ ଭୋଗ ଲଗେଇକିରି ରାତିନେ ଟିକେ ରେଷ୍ଟ କରିଥିଲେ, ହେତ୍କି ବେଲକେ କେନ୍ ଦୁର୍ବୃତ୍ତ ହୁଣ୍ଡି ଭାଙ୍ଗିକରି ହୁଣ୍ଡିରୁ ସବୁ ପଇସା ଚୋରି କରି ନିଛେ। ଇତାକେ ନେଇକିରି ସମସ୍ତଙ୍କର ଭିତରେ ଗୁଟେ ରିସ୍ମି ଦେଖାଯାଇଛେ। ମୋର୍ ନାଁ ଲୋକନାଥ ପାତ୍ର ଆଜ୍ଞା। ଇନୁ ପୂଜାରୀ ଅଛେ। ରାତିରେ ଆଜ୍ଞା ଆମର ଅନ୍ନ ଭୋଗ ଲାଗ୍ସି, 10-11 ବଜେ ଲାଗ୍ସି। ସମସ୍ତେ ସେ ଭୋଗ ଭୁଗା ଟିକେ ଖାଇକରି ହେନ୍ତି ଟିକେ ରେଷ୍ଟ ନେସୁଁ ଆଜ୍ଞା। ତ ସେତ୍କି ଭିତରେ ରାତି ନାଇଟ୍ କମ୍ପିଟିସନ୍ ଭଳିଆ ଚାଲିଥିଲା, ଫଙ୍କସନ୍ ଚାଲିଥିଲା। ସେ ଫଙ୍କସନ୍ ଭିତରେ କିଏ ଜଣେ ଆସିକରି ସେ ବକ୍ସକେ ଭାଙ୍ଗି କରି ସେ ପଇସା ସବୁ ନେଇଯାଇଛନ୍ ଆଜ୍ଞା। ଆପଣ ଶୁନଲେ ତ, ଇ ଥିଲେ ପୂଜାରୀ, ପ୍ରତିକ୍ରିୟା ଏବେ ଦଉଥିଲେ ଯେ କେନ୍ତା କରି ଚୋରି ହେଇଥିଲା। ତ ରାତିନେ ସେମାନେ କେନ୍ତା କରି ଭୋଗ ଲଗେଇଥିଲେ, ଆର୍ ଭୋଗ ଲଗାଲା ପରେ ରେଷ୍ଟ କଲା ଭିତରେ ଦୁର୍ବୃତ୍ତ ଇ ହୁଣ୍ଡିକେ ଭାଙ୍ଗି ଦେଇଥିଲା। ଇଟା ପ୍ରଥମ ଥର ନାଇଁ ସେ, ଇଟା ଦୁଇ ଦୁଇ ଥର ଇ ମନ୍ଦିରରୁ ଚୋରି ହେଇ ସାରଲାନା। ବର୍ତ୍ତମାନ ମାମଲା ଯାଇକରି ଜୟପାଟଣା ପୋଲିସ ପାଖେ ପହଞ୍ଚିଛେ। ଜୟପାଟଣା ପୋଲିସ ଇତାର ତଦନ୍ତ ଆରମ୍ଭ କରିଛେ। ତେବେ ଇ କେନ୍ ଦୁର୍ବୃତ୍ତ ଇ କାଣ୍ଡ ଘଟେଇଥିଲା ଆଉ ଶହ ଶହ ଭଗତର ଆସ୍ଥାନେ ସେ ବିଷ ଦେଇଥିଲା, ଇତାକେ ନେଇକିରି ସବୁ ଭକତ ଭିତରେ ରିସ୍ମି ଦେଖା ଦେଇଛେ। ତ ପୋଲିସ ଇତାର ତଦନ୍ତ କେନ୍ ବାଟକେ ନଉଛେ ଆର୍ କେତେ ଜଲଦି ଇ ଦୁର୍ବୃତ୍ତକେ ଗିରଫ କରିକରି ସେ ଜେଲ ପଠଉଛେ, ତାହା ଦେଖବାକେ ବାକି। କଳାହାଣ୍ଡି ଜିଲ୍ଲା ଜୟପାଟଣାନୁ ଇଙ୍ଗିତ ପଣ୍ଡା, ଓଟିଭି।